ሰላም ለኪ እንዘ ንሰግድ ንብለኪ ማርያም ማርያም ወኢተማኅፀንኪ ማኅበረነ ድንግል ባርኪ። ጣዕሟን ፍቅሯን ረድኤቷን በረከቷን ታሳድርብን። በሰላም የዋለ በሰላም ያስመሸን። ጉባኤያችንን ይባርክልን። ሀገራችን ሰላም ያርግ፣ ስራችንን ያቃናልን። አቡነ ዘበሰማያት። ኦ እግዚእ ኢየሱስ ክርስቶስ ስረይ ኃጢአትየ ወኃጢአተ ኩሉ ሕዝብ ከመ ማእሰረ ኃጢአት እግዚአብሔር ይፍታ። እሺ፣ ስለ ጸሎቱ እግዚአብሔር የተመሰገነ ይሁን። ደቀ መዛሙርት ያው እንደተለመደው እንደምትማሩት መጥታችሁ ተቀመጡ ቦታችሁ ላይ። ሁላችንም አረፍ አረፍ እንበል በያለንበት። ከዚህ በመቀጠል እንግዲህ የኔታ እያንዳንዱን ደቀ መዛሙርቶቻቸውን እያስነሱ ቃለ እግዚአብሔር እንድንሰማ ያደርጋሉ። ወደ እሳቸው ወስዳችኋለሁ። እሺ፣ እንግዲህ ያው ካሉት 16 ያሉ ናቸው ደቀ መዛሙርቱ። ከ16ቱ ስምንቱ፣ ዘጠኞቹ ያህሉ መልክአ ኢየሱስ ምናምን ዘልቀዋል። አሁን ዜማ የዘለቁትን መልክአ ኢየሱስና መልክአ ማርያም ዜማ የዘለቁትን ከእነዚህ መካከል አራቱን እስኪ እነሱን አስነስቼ ይላሉ፣ የተወሰነ ዜማ ይሉልናል። በረከት አንተ። እሺ። እስራኤል፣ ኢዮቤታ። ሰላም። ሰላም ለትንሣኤከ እምድኅረ ዕለታት ክልኤ ዐቀብተ መቃብር አእላፍ እንበለ ይስምዑ ቅድመ ጽዋዔ። ወበእንተዝ ይብሉከ ክርስቶስ በኩረ ትንሣኤ ተአመንኩ ወተወከልኩ ቅድመ ገጸ ኩሉ ጉባኤ ኪያከ አበ ወኪያከ ረዳኤ። ሰላም ለትንሣኤከ እንተ ተጠየቀ ቦቱ ዜና ትንሣኤሁ በክብር ለቅዱሳን ዘሞቱ። ኢየሱስ ክርስቶስ ለዳዊት ቀርነ መንግሥቱ በዓለ ትንሣኤ ፋሲካነ ዝንቱ እስመ ሥርዓቱ ለእስራኤል ውእቱ። ሰላም ለዕርገትከ ዘኢይትረከብ መጠኑ ወለንብረትከ ሰላም ለአቡከ ውስተ የማኑ። ኢየሱስ ክርስቶስ ለኪያከ ተአመኑ ቅዱሳነ ዘእምኀቤከ ወንጹሐን ይኩኑ ጰራቅሊጦስ መንፈሰ ቀፈኑ። ሰላም ለምጽአትከ ከዋና በደመና ሰማይ ልዕልት እንዘ ይብልዋ ጌልጌላ። አመ ትመጽእ በስብሐት ክርስቶስ ርእሰ መሐላ ጸውዐነ ለአግብርቲከ ውስተ ዐጸደ ተድላ ናንሶሱ ምስሌከ በሐዳስ ቀጸላ እምሥራቀ ፀሐይ እስከ ዓረብ ይትሐጐስ ስሙ ለእግዚአብሔር አምላክ ኪያከ ወልዶ ዘፈነወ ለነ ኢየሱስ ክርስቶስ ሊቀ ካህናቲነ አስተጋብአነ ኀበ ትረፍድ መካነ እስመ ዝንዋን አግብርቲከ ንሕነ። ስብሐት ለከ አምላኪየ በኩሉ ስፍርት። ስብሐት ለከ አምላኪየ በኍልቈ ኩሉ አዕጽምትየ። ስብሐት ለከ አምላኪየ በኍልቈ ኩሉ ዘተርእየ። ስብሐት ለከ ንጉሥነ ኍልቈ ኵሉ ዘኢያስተርአየ። ስብሐተ ሥላሴ ከመ ወትረ ይነግር አፉየ እምኵሉ ይሄ።